ຫຼາຍຄົນແຫ່ເຂົ້າມາຄອມເມັນ ເມື່ອອຸ໋ງອິງອອກມາໂພສແບບນີ້. ຫຼານນ້ອຍອຸ໋ງອິງໂພສແບບໃດນັ້ນ? ກ່ອນອື່ນຂໍກ່າວຄຳວ່າ ສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດແຊນແນວ. ສະຫວັດດີໄປຍັງແຟນຄລັບ FC ສາວນ້ອຍເພັດບ້ານແພງ ແຟນຄລັບ FC ຫຼານນ້ອຍອຸ໋ງອິງ ສູ່ຄູ່ສູ່ຄົນເດີຄັບເດີ. ຄລິບນີ້ຊິມາເວົ້າຮອດຈອດເຖິງເລື່ອງລາວຂອງຫຼານນ້ອຍອຸ໋ງອິງຄັບ ສິນລະປິນມະຫາຊົນ. ເມື່ອບໍ່ກີ່ຊົ່ວໂມງທີ່ຜ່ານມາຄັບພີ່ນ້ອງ ຫຼານນ້ອຍອຸ໋ງອິງໄດ້ອອກມາໂພສຫຼັງຈາກທີ່ໄດ້ຮັບລາງວັນອັນຊົງຄຸນຄ່າ ລາງວັນອັນເປັນກຽດເຊີດຊູກຽດ ນັ້ນຄືລາງວັນມໍລະດົກລ້ານຊ້າງ. ເມື່ອໄດ້ຮັບລາງວັນແລ້ວ ຫຼານນ້ອຍອຸ໋ງອິງບໍ່ລືມ ບໍ່ລືມຫຍັງຄັບ? ບໍ່ລືມຄົນທີ່ຢູ່ເບື້ອງຫຼັງຄວາມສຳເລັດ ທີ່ເຮັດໃຫ້ຫຼານນ້ອຍອຸ໋ງອິງມີໃນມື້ນີ້ຄັບ. ຫຼານນ້ອຍອຸ໋ງອິງອອກມາໂພສຮ່າຍຍາວແບບນີ້ຄັບພີ່ນ້ອງ. ຄຸນໄມ່ຈຳເປັນຕ້ອງສົມບູນແບບ ເພາະຄຸນກໍມີຄ່າໃນແບບຂອງຄຸນ. ຂອບຄຸນລາງວັນອັນຊົງກຽດນີ້ເດີຈ້າ. ຂອບພະຄຸນຜູ້ຫຼັກຜູ້ໃຫຍ່ທຸກທ່ານທີ່ມອງເຫັນສັກກະຍະພາບຂອງໜູ. ຂອບພະຄຸນທີ່ມອບລາງວັນນີ້ໃຫ້ໜູໄດ້ຕໍ່ຍອດຄວາມສາມາດຕໍ່. ຂອບພະຄຸນທຸກທ່ານທີ່ເອັນດູເມດຕາໜູໃນໄລຍະເວລາໃນການເດີນທາງເສັ້ນນີ້. ຂອບພະຄຸນທຸກທ່ານທີ່ໂອບກອດເດັກນ້ອຍຄົນນີ້ເດີຈ້າ. ຮັກຜູ້ຢູ່ເບື້ອງຫຼັງໜູທຸກຄົນເດີຈ້າ. ຮັກພໍ່ໆແມ່ໆທຸກທ່ານທີ່ຊັບພອດຫຼ້າຕະຫຼອດ. ຂອບພະຄຸນພໍ່ໂຈ ຜູ້ໃຫ້ໂອກາດໜູໄດ້ທຳມາຫາກິນໃນເວທີອັນຊົງກຽດ ຈົນໜູມີໜ້າມີຕາທຸກມື້ນີ້. ວົງເລັບ ຄອບຄົວສາວນ້ອຍທຸກທ່ານ ແລະ ຂອບພະຄຸນຄອບຄົວໜູທີ່ຄອຍໃຫ້ກຳລັງໃຈອີ່ຫຼ້າເດີຈ້າ. ຮັກທຸກຄົນເດີຈ້າ. ນີ້ຄືຄຳເວົ້າຄຳຈາຂອງຫຼານນ້ອຍອຸ໋ງອິງ. ຫຼາຍຄົນຄັບພີ່ນ້ອງ ໄປໂຟກັສໝ່ອງໃດຄັບ? ໂຟກັສວະລີເດັດຄຳຄົມ. ຫຼານນ້ອຍອຸ໋ງອິງຖືວ່າເປັນບຸກຄົນອີກຄົນໜຶ່ງຄັບ ທີ່ມີວະລີເດັດ ມີຄຳຄົມ ອອກມາໃຫ້ແຟນຄລັບ FC ໄດ້ຊື່ນໃຈ ໃຫ້ແຟນຄລັບ FC ໄດ້ເບິ່ງໄດ້ແຍງນີ້ ພໍແຕ່ອ່ານແລ້ວມີແຮງໃຈ ມີກຳລັງໃຈ. ບໍ່ຄິດວ່າເດັກນ້ອຍຄົນໜຶ່ງ ນະ ປັດຈຸບັນອາຍຸ 19 ປີ ຈະມີຄຳເວົ້າຄຳຈາ ມີວະລີເດັດແບບນີ້ ກັບວະລີທີ່ວ່າ ຄຸນໄມ່ຈຳເປັນຕ້ອງສົມບູນແບບ ເພາະຄຸນມີຄຸນຄ່າໃນແບບຂອງຄຸນ. ເຮົາຊິເຫັນໄດ້ວ່າຫຼານນ້ອຍອຸ໋ງອິງຊິບໍ່ເອົາໂຕເຈົ້າຂອງນີ້ໄປປຽບກັບຄົນອື່ນໆຄັບ. ຄືຫຍັງຄັບ? ແຂ່ງກັບເຈົ້າຂອງ ເອົາໂຕເຈົ້າຂອງນີ້ເປັນແຮງບັນດານໃຈ. ຫຼາຍຄົນອາດຊິຄິດວ່າຫຼານນ້ອຍອຸ໋ງອິງເປັນແບບນັ້ນ ຫຼານນ້ອຍອຸ໋ງອິງເປັນແບບນີ້ກໍຕາມ. ນັ້ນມັນເປັນພຽງຄຳພູດຂອງຄົນເທົ່ານັ້ນ. ແຕ່ຫຼານນ້ອຍອຸ໋ງອິງໄດ້ນຳຫຍັງຄັບ? ໄດ້ນຳຄຳຕິ ໄດ້ນຳຄຳຊົມ ມາເພີ່ມຄຸນຄ່າ ມາເພີ່ມສັກກະຍະພາບໃຫ້ກັບເຈົ້າຂອງ ສ້າງໂຕຕົນເຈົ້າຂອງໃຫ້ມີຄຸນຄ່າຂຶ້ນມາ. ເຖິງແມ້ວ່າຫຼານນ້ອຍອຸ໋ງອິງຊິຄິດວ່າເຈົ້າຂອງບໍ່ສົມບູນແບບກໍຕາມ, ແຕ່ສິ່ງທີ່ຫຼານນ້ອຍອຸ໋ງອິງໄດ້ຮັບ ນະ ປັດຈຸບັນ ຖືວ່າເປັນບຸກຄົນທີ່ສົມບູນແບບທີ່ສຸດ. ຫາໄດ້ຍາກຄັບ ສິລະປິນທີ່ຊິເຂົ້າມາໃນວົງການບໍ່ທັນເຖິງ 3 ປີຍ້ອນນີ້ ໄດ້ຮັບລາງວັນຕ່າງໆມາກມາຍ ລ້ວນແລ້ວແຕ່ເປັນລາງວັນທີ່ໄດ້ຮັບຈາກຜູ້ຫຼັກຜູ້ໃຫຍ່ທີ່ເພິ່ນຕັ້ງອົກຕັ້ງໃຈທີ່ຊິມອບໃຫ້. ຢ່າງລາງວັນສີພຶດເທສວນ ກໍເປັນຄົນດີຂອງຈັງຫວັດສີສະເກດທີ່ສືບສານວັດທະນະທຳ ແມ່ນບໍ່ຄັບ? ລາງວັນມໍລະດົກລ້ານຊ້າງນີ້ກະໄດ້ຮັບຄວາມເຫັນຊອບຈາກຜູ້ຫຼັກຜູ້ໃຫຍ່ຫຼາຍຜູ້ຫຼາຍຄົນ ທີ່ມອງເຫັນສັກກະຍະພາບຂອງຫຼ້ານ້ອຍອຸ໋ງອິງ. ຫຼ້ານ້ອຍອຸ໋ງອິງໂພສອອກມາແບບນີ້ຄັບ ຄຳຄົມກິນໃຈ ຜູ້ເປັນພໍ່ກະທົນບໍ່ໄດ້ຄືກັນຄັບພີ່ນ້ອງ. ຢ່າງບອສໂຈນີ້ ເພິ່ນໄດ້ອອກມາສະແດງຄວາມຄິດເຫັນ ເກັ່ງມາກໆ ລູກພໍ່ ມອບອີໂມຈິນີ້ເປັນຮູບຫົວໃຈ ຖືຫົວໃຈໃຫ້ ຍົກດວງໃຈໃຫ້ເລີຍນີ້ ຖືວ່າເປັນດວງໃຈຂອງພໍ່ນີ້ເລີຍ. ຫຼາຍຄົນຄັບ ອາຈານບິກ ພູມມະລິນ ຂໍສະແດງຄວາມຍິນດີດ້ວຍຄັບ. ອາຈານບິກເພິ່ນກໍໄດ້ຮັບຄືກັນເດ້ຄັບ ຄົນດີສີສະເກດອີກຄົນໜຶ່ງເຊັ່ນດຽວກັນ. ພຣາວ ພັດທະລາວະດີ ໄຫທອງຄຳ ນີ້ກໍເປັນສິລະປິນທາງດ້ານອີກຄ້າຍໜຶ່ງ ຄົນເກັ່ງ ຄົນສວຍ ຄືມີຫຼາຍໆຜູ້ຫຼາຍໆຄົນຄັບ ເຂົ້າມາສະແດງຄວາມຍິນດີ ເຂົ້າມາສະແດງຄວາມຄິດເຫັນ ລ້ວນແລ້ວແຕ່ໄປໃນທິດທາງດຽວກັນຄັບພີ່ນ້ອງ. ເກັ່ງມາກລູກສາວ ຍິນດີດ້ວຍຄັບ. ພະເອກວໍລະໄຊເນາະ ສະແດງຄວາມຍິນດີນຳເດີຫຼ້າລູກ. ຄືຫຼາຍຜູ້ຫຼາຍຄົນຄັບ ສະແດງຄວາມຍິນດີກັບຫຼ້ານ້ອຍອຸ໋ງອິງທີ່ປະສົບຜົນສຳເລັດໄດ້ຢ່າງລວດເລັວ. ຫຼາຍຄົນ ຜົມເຊື່ອໄດ້ເລີຍວ່າຊິຈຳຄຳຄົມຂອງຫຼ້ານ້ອຍອຸ໋ງອິງ ເອົາໄປເປັນແຮງບັນດານໃຈໃນການຕໍ່ສູ້ຊີວິດ. ກັບຄຳຄົມທີ່ວ່າ ເຮົາໄມ່ຈຳເປັນຕ້ອງສົມບູນແບບ ເພາະເຮົາຫຍັງຄັບ ສົມບູນແບບໃນແບບສະບັບຂອງໂຕຕົນຂອງເຈົ້າຂອງນີ້ດີທີ່ສຸດ. ຢ່າງຫຼ້ານ້ອຍອຸ໋ງອິງໂພສກ່ອນໜ້ານີ້ ຢ່າໄປເຊື່ອຄຳ ຢ່າໄປສົນໃຈຄົນທີ່ໄມ່ຮູ້ຈັກຕົວຕົນຂອງເຮົາດີພໍ. ຂອບຄຸນທີ່ມາເບິ່ງ ຂອບຄຸນທີ່ມາແຍງເດີຄັບເດີ ຊ່ອງໄທສີເກດ Channel. ພໍ້ກັນຄລິບໜ້າ ສະບາຍດີຄັບຜົມ.